དེ་མ་ང་ཏང་ཚང་མ་ལ་མ་བཀྲ་ཤིས་བདེ་ལེགས་སོང་། ང་ཏང་ཚང་མ་ཚང་མ་བཀྲ་ཤིས་བདེ་ལེགས་པོ་ལ་དྭགས་ཡོངས་ལ་སོང་། ལ་དྭགས་ཡོངས་ལ་ག་ཟུག་ག་སོང་ཏེ་ངས་ཞག་ངས་ཞུས་ནི། ཀོང་རེས་ལ་སིཊ་ཅིག་ཅིག་མ་ཐོབ་སྟེ་ཀོང་རེས་མ་བོང་ཤན་གྱུར་ཅེས་མེད་པིན། ང་ཏིའི་ཀ་རང་སྐྱོང་ཚོགས་པ་སྒྲུབ་ཉན་ཅེས་མེད་ཀྱག་ཨ་ཆུ། སིཊ་ཅིག་ཅིག་མ་ཐོབ་པ། ཅོ་ངན་ལ་ཡིན་ནོག་ཨ་ཆུ། ཨི་རིགས་རྒྱལ་ཁ་འོ་ཅི་ཕིའ་ཁག་ཅན་ནོག་ཞུ་ན། ཨི་རིགས་རྒྱལ་ཁ་བརྒྱུད་དེ་ང་ཏང་གཙོ་གཞུང་ང་ལོན་ཅིག་བཀལ་དགོས་ཤེས་པིན། ཡུ་ཊི་ཐོབ་སྟེ་སྟིང་ནང་ལ་དྭགས་སི་མི་མང་ཀུན་ད་རུང་ཐད་པོ་མི་ནུག། ལ་དྭགས་སི་མི་ཀུན་ལ་ཧྲོ་འདུག། གཙོ་གཞུང་ང་ལོན་བཀལ་ཅེས་པོ་ང་ཏང་དེ་ན་ཁྲངས་པོ་ལུས་ས་དང་ཡི་རྡོ་རྗེ་མ་ཏུ་ང་ཏང་ཁྲངས་ཤེས་པི་ཀ་ནི་ཞུ། སོང་པ་སང་ང་ཏང་ཡུ་ཊི་ཐོབ། ཐོབ་པ་ཅིག་ཚང་མ་ལོག་སེ་ལ་དྭགས་པ་ཚང་མས་ཐུགས་སྤེ་ཅོས་སེ་ནང་པའི་ཚོགས་འདུ་སི་ནང་དབུ་སྐྱོང་རྙིང་པ་ཚང་མ་ག་ཐུབ་བསྟན་ཡིན་འགྲོ། ཚེ་རིང་ཡིན་འགྲོ། ང་ཡིན་འགྲོ། ཨར་པི་སཱབ་ཡིན་འགྲོ། ཚང་མ་ལོག་སེ་ང་ཏང་མོ་དི་སྐུ་མདུན་ལ་ཐུགས་རྗེ་ཆེ། ཉེ་རང་ཡུ་ཊི་སལ་ཟེར། དེ་གི་དེ་ཟ་ན་ང་ཞ་པ་ཏ་ཡོད་པིན། ད་ཡུ་ཊི་ང་ཏང་འདོད་པ་ཡོད་པིན། དེ་ཡུ་ཊི་ང་ཏང་ཀ་མ་བབས། ཉེ་རང་གཟིགས་ཏེ་ན་དེ་ཟ་ན་ཅི་བི་ཌིའོ་དེ་སྟིང་ན་ང་ཡོག་སྐྱལ། ང་ཏང་ཨི་ཀ་སྟེ་ཌི་ཡམ་ན་ཇལ་ས་ཅོས། གར་ག་སིས་ཀེད་ཅོས། ང་དེ་ན་མ་ཚོས་པིན། མར་ག་མན་པིན། ཡུ་ཊི་ཐོབ་སྟེ་མ་ཐོབ་ད་མན་པིན། དེ་གི་དེ་ཟ་ན་མངོན་འདུག་ག། ད་ཡུ་ཊི་ང་ཏི་འདོད་པ་པིན་དེའོ་མ་བབས་ས་ཅན་དི་གར་ཙོགས་སི་ཡུ་ཊི་ཐོབ། མདང་དེ་ནས་ང་ཏང་བབས་མཁན་པོ་ཅན་དི་གར་ཙོགས་ཡུ་ཊི་ནོག་ཅུ། ད་བི་ན་ང་ཏང་ལ་དྭགས་སི་ཐུས་མི་གུན་ལ་ཅང་མེད་ཀྱག་ཅུ། ཡུ་ཊི་ཁོ་རང་པོ་ཨབ་སར་གུན་ཧྲུལ་མཁན་པོ་ང་ཡང་མངོན་སྐྱོད་པིན་ནན་ལ་དེ་ཕིའ་མ་ཐུས་པིན་ནེ་ཅུ། དེ་ཟ་ནེ་ང་ཞའི་རེ་བ་ཅོད་པིན། ང་ཏང་ནང་པའི་ཚོགས་འདུ་ཟིན་འགྲོ་ཡ་དེ་ཟ་ནེ་ང་ཏང་ཙམ་ཞིག་ཀལ་ཅར་ཨོར་ག་ནའི་ཟེ་ཤན་ཡིན་འགྲོ། ཁོང་གུན་ནི་ང་ཏང་མུ་ཀམ་མལ་ཡུ་ཊི་ཀ་བོ་ང་ཏང་པོན་ཌི་ཅེ་རི་ཙོགས་ཡིན་དེའོ་ཁྱོང་ན་བསམ་སྟེ་ཁོང་སྐུལ་མེད་སྐུལ་ན་བསམ་ཅུ། ཁོང་ཅང་མ་ཅོས་ཏོག་ཟེར་ཏེ་ངས་ཟེར་རྒྱུ་ཏང་མེད། ཁོང་ཁ་སྤ་རེ་བོ་དེ་ཁྱོངས་ཏོག། དེ་ཀུན་ལ་དྲིས་ཏོག། ཏང་ཅང་ཁོ་རང་ཀུ་སི་མེད་མཁན་སོང་དུ་རུག། སྐྱེད་མཁན་མང་པོ་བཀལ་ཏེ་ཅུ། འོས་པ་ཡོད་པིན་ང་ཏང་སམ་ཙམ་གི་དུག་མཁན་ནི་བཀའ་དྲིན་ལ། རྒྱ་གར་གོ་མེན་ལ་ང་ཏང་མུ་ཀམ་མལ་ཡུ་ཊི་ཁོ་རང་པོ་བཏང་དགོས་ཤེས་པིན་མ་བཏང་ཞུ། མ་བཏང་ཅིག། ཨ་མིད་ཤ་སྐུ་མདུན་ནི་པར་ལི་མེན་ནང་མོལ་ལ་མཛད། ལ་དྭགས་པ་ཀུན་ཕམ་པོ་མ་ཆ། ཀའུན་སིལ་པི་ནང་ཨི་ཙམ་ང་ཞའི་བཤད་བཅུག་གིན་ཨི་ཙམ་ང་ཞའི་བཤད་བཅུག་གིན་འུག་བཅུག་གིན་ཉེ་ཞ་ཀུན་ལ་ཕམ་པོ་ཆ་མི་བཅུག་ཟེར། ང་ཞའི་བསམ་འཆར་ལ་འགྲོ། ང་ཏང་ཨེ་སེམ་བི་ལི་ཐོབ་པ་མེད་ད། ཀའུན་སིལ་མི་ནི་སི་ཊར་ཅོ་ཅེས་མོ་ཀ་ཐོབ་པ་མེད་ད། ཀའུན་སིལ་པོ་ཁོ་རང་ན་རྒྱ་ལ་པ་ཝར་བཏང་ན་དབང་ཆ་བཅུག་ན་ཨེམ་པ་ཝར་ཅོ་ན་དེའང་འགྲིག་ཅེ་རག། ང་ཞའི་རེ་བ་ཅོད་པིན། ལེ་ཀར་གིལ་ཀའུན་སིལ་ཉིས་ཀའི་ཡོག་ཙམ་ཞིག་ཨབ་སར་ཡོད། ལེབ་ཊེ་ནེན་གོ་ཝར་ནར་ཕུད་དེ། དེ་ཀུན་དེ་ཡོག་ཁྱོང་ཅེས་སི་ང་ཞའི་རེ་བ་ཅོས་པིན་ན་ཞུ། ཆ་འུལ་ཊ་སོང་དུ་འདུག། ཆ་ཅི་སོང་རྒྱུ། ཀའུན་སིལ་ལི་ཀ་ནུན་ན་ཡོད་མཁན་ནི་ང་ཏང་དེ་ཀུན་ནང་ཀྱག་ཧེ་དེ་མ་ཐེན་ཀྱག། དེ་པ་ཝར་ཚང་མ་ཁྲིན་ཁེས། ག་ཟུག་ཁྲིན་ཁེས་ཟེར་ན་དེ་ངས་རེ་རེ་རེ་ཅོས་སེ་ཞུ་ཡིན། གཅིག། ང་ཏང་ཀའུན་སིལ་ལི་ཀ་ནུན་པི་ནང་ཊི་ཅར་ཀ་ལ་རག་ཌིས་ཊྲིཀ་ཀེ་ཌར་རི་པོསྚ་པོ་ཚང་མ་ཀའུན་སིལ་ལི་རྐང་། ཀའུན་སིལ་ལི་རི་ཀྲུཊ་མེན་བོརྜ་ཡོད་དེ་ནོག། དེ་བར་གྱི་དེ་རྐང་ཅེས་རྐང་སོང་དེ་ནོག་དང་ཚག་པ། དེ་རིང་ཅི་ཅོ་ཞུ་དེ་པོསྚ་ཚང་མའང་སི་ཊཱཕ་སར་བི་སི་སི་ལེག་ཤན་ལ་བཀལ་ཞུ། སྤེ་ར་གཉིས་པའོ། ས་ཀྱད་པོ་ཀའུན་སིལ་ལི་ཡོག་ཡོད་དེ། ལེ་ཀར་གིལ་ཉིས་ཀའི་ཀའུན་སིལ་ལི་ཡོག་ལ་དྭགས་སི་ཙམ་ཞིག་ས་ཆ་དུ་ཅའོ་དེ་ཚང་མ་ཁོང་ཡོག། དང་ཁོང་ཏིག་སོང་སྟེ་ཀ་ནུན་ཅིག་ཕིངས། ཀ་བོའི་ནང་ང་སྣ་18་དེ་ཀ་ས་ཀྱད་བཏང་ཅེས་པོ་ལེབ་ཊེ་ནེན་གོ་ཝར་ནར་ནི་ཧོམ་མི་ནིས་ཊར་ལ་ཁྲིས་སེ་ཁྱེར་ས་ཞུ། དེ་ན་ཙོགས་ལ་ཀའུན་སིལ་ལི་ང་ཏང་ཀ་ནུན་ན་སྟེར་བ་ཡོད་ཀྱག། ཙམ་ཞིག་པེ་ནེ་མ་རྒྱག་ག་ལོ་མི་ལོ་ལོག་སྟེ་མི་ཆ། ཀ་ནེ་ལོ་གསུམ་པའི་ནང་མ་རྒྱག་མཁན་ནི་པེ་ནེ་ཀུན་ལོག་སྟེ་ཁྱེར་ཏེ། ད་ཚང་མ་སང་རྒོད་ཅེས་སི་སྤེ་རའོ། ཀའུན་སིལ་ན་ཡོད་མཁན་ནི་ང་ཏང་དབུ་སྐྱོང་ནང་ཨེག་ཛེ་ཀི་ཊིབ་ཀའུན་སི་ལར་ནང་ཀའུན་སི་ལར་ཀུན་ནི་ཧོང་ཕད་མ་ཟེར་ཟེར་ཞུ། ཨི་དབང་ཆ་ཀུན་ཁྲིས་ཏེ་ཁྱེར་རིན་ཅིག་དང་ཅིག་ཅིག་ཨུབ་མ་ཟེར་ཟེར་ཞུ། ག་ཟུག་ཇན་ཌའི་སྐོར་ལ། ག་ཟུག་ཇན་ཌའི་སྐོར་ལ་ཇན་ཌའོ་འཐེན་ཏིག་སོ་དུ་འདུག་ཟེར་ཞུ། ཨིན་ན་ཟུག་ག་ཟེར་རིན་ཇན་ཌ་འཐེན་ན་ཅི་སོང་ཟེར། ག་ཟུག་ག་ང་ཏང་ནང་པ་ཀུན་ནི་དར་ལྕོག་ལ། དར་ལྕོག་པོ་ང་ཏང་དད་པ་ཞིག་ང་ཏི་སིམ་བོལ་ཞིག་ནོག་པ་ཅུ། ཏེ་ན་ཙོགས་ལ་ལ་དྭགས་སི་སི་ཡ་ས་ཏི་དར་ལྕོག་པོ་ང་ཏང་རང་སྐྱོང་ཚོགས་པའི་ཇན་ཌ་ཨིན་པིན། ཏེ་བོ་ཐེན་ཨུ་རུབ་མ་ཟེར་ས་ཆུ། ང་ཏང་ཚང་མ་མཁྱེན་མཁྱེན་པི་ཀ་ནོག། ཡུ་ཊི་ཐོབ་སྟེ་ཟླ་གསུམ་བཞི་ཞིག་གི་སྟིང་ན་ང་ཞ་རྒན་པ་ཚང་མ་དབུ་སྐྱོང་ཚང་མས་ཊེ་རན་གུ་རུབ་ཟེར་ཏེ་གུ་རུབ་ཅིག་བཙུགས་སེ་ན་ཆུ་ཁམ་པོ་རིན་པོ་ཆེ། ཏེ་བོ་ཅོ་ཅིག་རིག་འཛིན་ཇོ་ར་ཀོང་རེས་སི་དབུ་སྐྱོང་ནོག། རིག་འཛིན་ཇོ་ར་ཀོང་རེས་སི་དབུ་སྐྱོང་ནོག་ཟེར་ཏེ་སྐྱར་དུ་སི་འདུག་མ་ཅུག་ཤུ། ཨོབ་ཇེག་ཤན་ཅོས། ང་མིང་ནང་ནོར་པིན་ད་ཀི་ང་ཏང་ཨེ་པེགས་བོ་ཌི་ཐོ་རེ་ཏེ་བོའི་ནང་ང་དགའ་སྐྱིད་མི་ཡོང་ཅེས། ཏེ་ནང་འཛིང་མོ་མི་ཆ་ཅེས་ཏེ་ཕི་ང་ནོར་པིན་ཞུ། ཨེ་པེགས་བོ་ཌི་ནང་ཀོང་རེས་པར་ཊི་ཨིན་ནོག་ཧེ། ཨེ་པེགས་བོ་ཌི་ཚུགས་ཅེས་སི་དགོས་དོན་པོ་ཅི་ཡ་སོང་། ཏེ་བོ་མ་ལང་། ཅི་ག་ཚུགས་ཏང་ཏལ་ཏེ་འདུག་སེ་ཏལ་ཏེ་རོགས་ཀྱག་མ་ནོག། ལ་དྭགས་སི་མི་མང་སི་སྲུང་སྐྱོབ་བི་ཕི་ཡ། ཕྲུ་གུ་ནི་ནོག་རི་སྲུང་སྐྱོབ་བི་ཕི་ཡ། ས་ཀྱད་དི་སྲུང་སྐྱོབ་བི་ཕི་ཡ། ང་ཏང་ཨེན་ཝ་རོན་མེན་ཊི་སྲུང་སྐྱོབ་བི་ཕི་ཡ། ང་ཏི་ཀལ་ཅར་སྲུང་སྐྱོབ་བི་ཕི་ཡ་ཀ་ཚུགས་ཏང་ཏེ་ནང་སྐྱོད་དེ་ནོག། ཚོགས་འདུ་སི་པྲེ་སི་ཌེན་ཊི་ཅོ་ཙང་ལ་མོ་མ་ན་ཆུ། ཏེ་ན་ཙམ་ཞིག་ཉི་མའི་ནང་ཁོ་རང་ཤི་ཀ་ཅོ་ཁན་ཙམ་ཞིག་གོ། ཀ་ཚུགས་ཏང་ཏེ་ནང་སྐྱོད་དེ་ཁོང་གཟིགས་ཏེ་ནོག་ཞུ། ང་ཏང་ལ་དྭགས་ལ་ད་རུང་ལ་དྭགས་ཁ་ཏ་འདུག་ཟེར་ཏེ། ཕྲུ་གུ་ནི་ནོག་རི་ཕི་ནང་ཅི་ཚང་མའི་ཕི་ཡ། སོང་པ་སང་ཧིལ་ཀའུན་སིལ་ཨི་ལེག་ཤན་ལེབ། ལེབ་མ་ལེབ་པ་ཀ་ཚུགས་ཏང་ནི་བའི་ཀོཊ་ཏངས། ཏང་མ་ཏང་ཞག་པོ་ཉིས་སི་ནང་རྒྱ་སྐལ་ཏེ་ལེབ་པ་ལེ་ཨ་མིད་ཤེ། ཅི་ཀ་ཚུགས་ཏང་ལ་འཇིགས་སེ་ནོག་མ་ནོག། ལ་དྭགས་སི་མི་མང་ཚང་མ་ཐུབ་བསྟན་ཚང་རྒྱབ་པ་འདུག་སྟེ་ནོག་ཟེར་པ་སང་ཏོ་ལ་འཇིགས་སེ་ནོག། ང་ནང་ཀ་ལེ་ཨིན་སྐལ་ལེག་ཤན་ལ་ནག་ཏེ་ང་ཏང་ཚང་མ་མཁྱེན་མཁྱེན་པི་ཀ། མ་ཉུང་ཟེར་ཟེར་རང་ཏང་སྐྱག། དེ་གིན་ཀ་མི་བོ་ཆག་ལ་ཟ་ཏེ་ཡོད་ན་ཏོ་ལ་ང་ཏང་ཚང་མ་སྟོབས་ཟེར་ཏང་ཅེས་སུ་མ་ཁག་ཅན་ནི་ནོག། ཀ་ཐུབ་བསྟན་ང་ཏི་ལ་དྭགས་སི་ཡོད་ད་མེད་ད་འུ་སྐྱང་ནོག། ཏེ་རུའང་ཁོང་དག་ས་སི་ཡ་ས་ཏི་ན་མེད་ནང་ཁོང་ཡི་ཆག་ལ་སུ་ཟ་ཏེ་ནོག་ཏེ་ནོག་ཆུ། ཡ་ཨི་ལེག་ཤན་ལེབ། ཨི་ལེག་ཤན་ལེབ་པ་ཅིག་ཡང་སིགས་ཤེ་ཌུལ་ལི་ཀ་བ་ད་ཅོས་ཉེ་ཞ་གཟིགས་ན་ཀ་ཏོ་དེ་ཁོང་ཨི་ལེག་ཤན་ནི་མེ་ནི་ཕེསི་ཊོ་ཕིངས་ཏེ་གཟིགས་ན་ཌིས་ཊྲིཀ་གུན་ནི་ཉམ་པོ་སིགས་ཤེ་ཌུལ་ལ་ཏང་སྟེ་ཁོང་མི་ནི་སི་ཊར་གུན་ཟེར་འདུག་ཚ་ཆུ། ཨི་ལེག་ཤན་བོ་ཆོད་གང་བ་སོང་གང་བ་མ་སོང་པ་ཏང་མ་སོང་ཆུ། ཌོ་མི་སའིལ་མེ་ནི་ཉན་ཅེས་མ་ནོག། ལ་དྭགས་ལ་ཏང་ཉན་ཅེས་མེད་ཀྱག། ཌོ་མི་སའིལ་སར་ཊི་ཕི་ཀེཊ་ཏང་ཀ་བོ་ཇམ་མུ་ཁ་ཏུ་ལ་ཏང་སྟེ་ཏོ་ང་ཞེ་ཏང་ཟེར། མི་མཁས་པ་མང་པོས་ཟེར་བ་ཨིན་ན་མེ་ནི་ཉན་ན་མ་ནོག། རྩ་ཁྲིམས་ཅི་ན་ཆོག་མ་ནོག་ཟེར། ཀ་ལེ་སྐེ་རགས་ཆག་བསྡམས། ཨ་པེགས་བོ་ཌི་ཇུ་ལུ་ཞིག་དྲག་པེག་ཏངས། མ་ཐོབ་བ་མ་ཐོབ་བ་འདུག་ཟེར་ཅི། ཐོབ་མ་ཐོབ། ཀ་བུ་ནི་ཡ་དི་ཀ་ཐོབ། ལ་ལ་གུན་ལ་ཐོབ་ཏོ། མ་ཐོབ་བ་ཀྱག། ང་ཏང་གུན་ལ་རེ་ཛི་ཌེནཊ་སར་ཊི་ཕི་ཀེཊ་བོ་ཀ་བུ་ནི་ཡ་དི་ཀ་ཐོབ་ཀྱག། སི་ཊེཊ་སབ་ཇེཀྚ་ཊི་བུ་ནི་ཡ་དི་ཀ། ཀ་གུན་ལ་སི་ཊེཊ་སབ་ཇེཀྚ་ཊི་ཏེ་གུན་ལ་མེ་ནི་རེ་ཛི་ཌེནཊ་སར་ཊི་ཕི་ཀེཊ་ཐོབ་མི་ཡན། ཏང་མི་ཡན། སོང་པ། ཏེ་ན་ངས་ཟེར་བོ་ཅི་ཟེར་ཏེ་འདི་ན་ཅུ་ང་ཏང་ཚང་མ་ཆིག་སྒྲིལ་འདུག་ན་ཀ་ཏོ། རྩ་ཁྲིམས་ཤིག་ན་ཆོག་དང་ཆོག་མེད་ནང་གབ་མེན་ལ་ཏང་སྟེ་མེ་ནི་ཅ་ར་མེད་ཀྱག་ཅུ། ཐོ་རེ། ང་ཏང་ཚང་མ་ཏེ་རུའང་ཀ་ལེ་ང་ཏང་ཚང་མ་ལོག་སེ་རྒྱབ་ཤེད་བཅུག་སེ་ཁོང་ང་ཏང་ཕྱོགས་སིགས་ཤེ་ཌུལ་ལའང་བབ་ཐུབ་ཅེས་ནོག། ལེ་ཀིན་བབ་ཐུབ་ཅེས་ནོག་ཅུ། སིགས་ཤེ་ཌུལ་གཅིག་པའི་ནང་ཏེ་པྲོ་བི་ཞན་ཡོད་ཀྱག། ཀ་བོའི་ནང་ང་ཏི་ས་ཀྱད་ཉོས་སེ་ཁྱེར་མི་ཡན་ཅེས། ཕྲུ་གུ་ནི་ནོག་རི་ལུས་ཤེས། ང་ཏི་ཁོར་ཡུག་ཚང་མ་སྲུང་ཉན་ཅེས། ང་ཏང་ཀལ་ཅར་སྲུང་ཉན་ཅེས། ཏེ་ཚང་མ་སིགས་ཤེ་ཌུལ་བོ་ཅོ་ཁོ་རང་ཀ་མི་གུན་ནི་ཀེ་རེག་ཊར་སི་ཊིགས་གུན་མ་ཡུ་ནིག་ཡོད། ད་ཟུག་ནོརཐ་ཨིསྟ་ན་ཇ་ག་མང་པོ་ཡོད་ཀྱག། ཁོང་ནི་སེཕ་གཱརྜ་བེ་ཏང་སྐྱག། ང་ཏང་ཏེ་ན་ནོག། ང་ཏང་ཁོང་སང་མ་90 རྒྱ་ན་97 པོ་ང་ཏང་ཤེ་ཌུལ་ཊའིབ་ནོག་ཅུ། སོང་པ་མི་ཐོབ་ཅེས་མེད་ཀྱག། གང་ཞིག་འདི་སེ་མེད་ཀྱག། པ་ཐ་རི་ཀ་ལ་ཀི་རི་ཤིན་ཆ་ཅོ་སེ་མེད་ཀྱག་གི་ནོརཐ་ཨིསྟ་ལ་མེ་ནི་ཏང་མི་ཡན་ཟེར་ཏེ། གོ་མ་འཇམ་དབྱངས་ཚེ་རིང་རྣམ་རྒྱལ་ཡང་ཀོ་ཤིས་ཅོས་ང་ཏང་ཅེར་ཟུན་ཏང་། ཊའི་རའིབལ་ཨེ་ཕེར་སི་མི་ནིས་ཊར་ཁྱོངས་པོ་ལོ་གྲའུན་ཌི་ཀ་ནེ་ཟེར་ལ་དྭགས་པ་ལ་ང་ཏང་ཡ་སིགས་ཤེ་ཌུལ་ཏང་ང་ཚང་མ་ཆོ་པ་སུ་པར་ཤུན་ཟེར། ཅོས་ཏོག་ཟེར་ན་ཅོས་ཏོག། སྐྱབས་སུ་ཏང་ང་ཏང་མི་ནིས་ཊར་ངའི་མི་ཊིང་ཅོས་སེ་མི་ནིས་ཊར་ལ་སོ་ཕ་རི་སོང་ཏོག། ནོག་ཟེར་ན་ཅི་ཡ་ཟེར་ན་ཨིན་ན་ལ་ལ་200 སོང་ཏོག། ཀ་རུ་ཨར་ཨེས་ཨེས་ལ་ནག་པུར་ལ་ཏེ་རུ་སོང་སྟེ་ཟེར་ཏོག། ཨི་གུན་ལ་སིགས་ཤེ་ཌུལ་ཏང་ན་ང་ཞ་ཅི་ཅོས་ཏེ། ང་ཞ་བི་ཇེ་པི་ཚུགས་ཅུག་ཀ་ནི་ཁྲེ་ན་ཨིན། ང་ཞ་མི་རེ་རེ་ལགས་པ་ཟུམ་སེ་ཧ་གོ་ཏང་བི་ཇེ་པི་མ་ཕན་པོ་ནོག་ཟེར་ཏེ། ང་ཞ་འུ་ལ་ཉེ་ར་རྒྱབ་ཅེས་མ་ན་ཟེར་པ། ཡ་ཇུ་ཡ་ང་ཏི་ནོ་ནོ་ཁེ་ཏེ་ན་ཡན་ཆོག་པོ་ཚར་ཚར་ཅིག་ཤུགས་ཚོགས། ཨིན་ན་ཁྱེ་རང་སིགས་ཤེ་ཌུལ་སྤེ་ར་མི་ཏང་ཟེར་ཏེ། འོ་དེ་ན་ནང་བཞིན་ལ་དེ་སྟིང་ནེ་སིགས་ཤེ་ཌུལ་ཟེར་ཅེས་མ་ནེ་ཕྲུ་གུ་བན་ཅོ་ཅུག། ད་ང་ཚང་མ་སང་དགོད་ཅེས་སྤེ་ར་ཡོད་ཚོར་རག་པ་རྒྱ་གར། ལ་དྭགས་པ་གུན་ནི་ཁྲག་གི་ནང་རྒྱ་གར་བཀའ་དྲིན་ཅན་ཟིན་ང་ཏང་ཁྲག་གི་ནང་ཞེན་ཏེ་ཡོད་ཀྱག་ཅུག། ཙམ་ཞིག་རྒྱ་གར་རི་ལ་དྭགས་སི་ང་ཏང་མི་མང་སི་སེག་རི་ཕའིས་བཏང་། 62 ཨིན་འགྲོ། 71 ཨིན་འགྲོ། ཀར་གིལ་ཝར་ཨིན་འགྲོ། ཙམ་ཞིག་པོ་པུ་ལེ་ཤན་ནི་ཧི་སབ་བི་ཀ་མི་གྲོངས་ཏེ། ལག་མེ་ནི་པོ་པུ་ལེ་ཤན་མེད་ཀྱག། དེ་ནང་ན་མི་སུ། ཀར་གིལ་ཝར་ཨིན་ན། རྒྱ་གར་རི་ཀ་ཏབ་ཀྱི་དེ་ཙམ་ཞིག་སེག་རི་ཕའིས་བཏང་ཏོག། ཀ་ཏབ་ཀྱང་མ་བཏང་ཀྱག་ཅུག་ཙམ་ཞིག་ང་ཏང་བཏང་སེ། ཀར་གིལ་ཝར་གུན་ཟ་ན་ང་ཏང་ཁྱོག་ཐོང་ཚང་མ་སོང་སྟེ། ཡུལ་ལུ་ལ་ང་ཏང་ཅི་ཟེར་ཅིན་ཝོ་ལན་ཊི་ཡར་སོང་སྟེ་ཀ་ཡ་ཏོ་ཅོ་སེ་ནེ་ཅུག། ང་ཏང་རྒྱ་གར་པ་ང་ཏི་ཁྲག་གི་ནང་ཞེན་ཏེ་ནོག། ང་ཏང་ང་ཏི་ན་པེ་ཊྲི་ཡོ་ཊི་ཛམ་ནང་ནེ་ཤ་ནལ་ལི་ཛམ་ང་ཏི་ཁྲག་གི་ནང་ཞེན་ཏེ་ནོག་ཅུག། ད་ཚང་མ་སང་ཧ་བབ་སུ་སྤེ་ར་ཡོད་ཚོར་རག་པ། ང་ཏང་གུན་ལ་བརྟེན་ལ་མ་ཤེས་ས་ལ་ལ་གུན་ལ་བརྟེན་ལ་ཤེས་ལ་ལ་200། ང་ཏང་སང་ཁོང་རིན་ཆ་ཆོས། ཡུ་སྐྱོ་མོ་སྤེ་ར་ནོག། ཡུ་ཚང་མ་སང་སྐྱོ་མོ་སྤེ་ར་ནོག། ཡུ་རྒྱ་གར་རི་གོ་ཝར་མེན་ཊ་ནི་བླན་ཌར་ཅིག་ཅོས་སེ་ནོག་ཟེར་ཉེ་ཞུ། སོང་པ། ཡང་སྤེ་ར་མང་པོ་ཀྱག་ད་ཡིན་ནོ་ནོ་ཚང་མའི་མང་ཆ། ཅོས་ཏེ་ཨིན་མ་ན་མོལ་ཏེ་ཨིན་མ་ན་ང་ཡོད་མེད་པིན། སོང་པ། མང་པོ་མ་ཞུ་ཉན་ན་ཞུན། ཨི་བི་ཇེ་པི་གོ་ཝར་མེན་ཊ་བོ་ཡོངས་པ་ན་ཕར་ལ། ཡོང་མ། ལེ་ཤན་འདི་དང་1500པ་རུལ་བཅུག། རུལ་བཅུག་ས་མ་བཅུག། མི་མགོ་100ལན་ལ་འདུག་སེ་ཤི། ཅི་ཟེར། ཨི་500པ་ནང་1000ཨིན་ན་རྐུན་མ་གུན་ལ་པེ་ནེ་སྦས་ཏེ་བོར་ར་ལྷ་མོ་ཆ་རོག་ཕི་ལོག་ཡུལ་ལ་ཁྱེར་ར་ལྷ་མོ་ཆ་རོག་ཟེར་ཏེ། མཇུག་པི་ཀ་ཅི་ཅོས། མི་100གྲོངས་སེ་སྟིང་ན་1000གི་ཚ་བོ་2000པའི་ཕིགས་སེ་བུས། 2000པ་ར་བ་ལ་མ་ལ་ཆ་མེད་ནོག་ཅུག། དེ་ན་བི་ཞག་དེ་ཙམ་ཞིག་ཀར་ཁ་ན་ཆུང་ནོ་དེ་ཚང་མ་རོབ་བན་སོང་ཅུག། རྒྱ་གར་རི་ང་ཏང་ཨི་ཀོ་ནོ་མི་ཁོ་རང་ཌིས་ཊྲོའི་ཅོས་སེ་བུས་ཅུག། དེ་ཀ་ནན་མ་ཊེགས་ཀ་ལིན་སོང་། སྔན་ལ་ཀོང་རེས་ལ་ཏ་ན་བཏང་སེ་ཚར་མེད་པིན་ན་ཞུ། མེ་ཌམ་ཅིག་མི་ནུག་པ་སྨྲི་ཏི་ཨི་ར་ནི་ཟེར་ཅིག་བཏང་ལེ། སི་ལིན་ཌར་ཁུར་ཏེ་ས་ཌག་ག་འདུག་སེ་ཏང་ཀུ་ཅུ་བཏང་སེ་ནོག། 450 སོང་ཏོག་སི་ལིན་ཌར་རིན་ཟེར་ཅིག་བཏང་། དེ་རིང་ཙམ་སོང་སྟེ་མ་ཏི་ལེ། 1200 1300། ཨ་ན་མོ་དི་སྐུ་མདུན་ནི་ང་ཏང་ཌོག་ཊར་མན་མོ་ཧན་སིང་ང་ཏ་ན་བཏང་སུན། हिम्मत नहीं है चीन से आंख से आंख मिला के बात करे। ཅི། རྒྱ་མིའི་མིག་ན་མིག་རྒྱག་སེ་སྤེ་ར་བཏང་ཅེས་སི་ཧིམ་མད་མི་ནུག། ང་ཡོང་། ཆབ་པ་ནིན་ཅི་སི་ན་ཁུ་ཏེ། ཀ་ཟུག་ངས་རྒྱ་མིའི་མིག་ན་མིག་རྒྱག་སེ་སྤེ་ར་བཏང་འདུག་སྟོང་ཟེར། དང་ཅི་ཡང་སྟ་མ་སྟ་སྤེ་ན། ད་ན་ཧོཊ་སི་པྲིང་གོག་རེ་ཀ་ན་ང་ཏང་ཆུ་ཤུལ་ལི་ཀའུན་སི་ལར་རེ་ཅི་ཟེར། ཀི་ལོ་མི་ཊར་40རྒྱ་མིའི་སྟད་ཟེར། ཙམ། ཀི་ལོ་མི་ཊར་40རྒྱ་མིའི་སྟད། ཏེའུ་རོ་མིག་ན་མིག་རྒྱག་སེ་སྤེ་ར་བཏང་མཁན་པོ་ཅིག། ཨ་ན་ང་ཏང་པེང་གོང་ག་ཚང་མ་ཁྱིམ་ཁྱིམ་པི་ཀ་ནོག། ང་ལ་ཀ་རུ་པེ་ཊྲོ་ལིང་ཆད་པིན་དེ་རིང་ཀ་རུ་སླེབས་ཏེ། སོང་པ་སང་ཨི་གུན་མི་མང་ལ་མགོ་སྐོར་ལ་སྤེ་ར་ཇུམ་ལ་བཏང་ནོག། རྡོ་ཆག་ཆག་སྤེ་ར་བཏང་ནོག། ཧིམ་མད་མེད་ཀྱག་ཅུག། ཏེ་པེང་གོང་ག་འཛིང་མོ་ཨ་རུ་ཨི་རུ་འཛིང་གལ་ཝན་ནི་ན་འཛིང་མོ་ཆ་ཅིག་སྐབས་ཅོ་ལ་ཞེ་ཟེར་ན་མི་ཚང་མ་རྒྱ་མི་གི་ལབ་སོང་ཏེ་ནོག་པ། རྒྱ་མི་ནེ་པོ་ཊྲེཌ་བན་ཅོད། རྒྱ་མི་ཨེབས་བན་ཅོད། ཐུག་གི་ཚོད་ད། མོ་དི་དོ་ར་ནི་ན་རྒྱ་མི་ནེ་པོ་ང་ཏང་ཚོང་པོ་ཚང་མ་ཚང་མ་བཏང་སོང་། ཚང་མ་ཚང་མ། ཕན་ཐོགས་པོ་རྒྱ་མི་ཡ། ཊྲེཌ་པོ་ཌེ་ཕི་སིཊ་ནང་འགྲོ་ལ་རོགས་ང་ཏང་ཉུང་། སོང་པ་སང་ཨི་གུན་ལ་བརྟེན་ལ་ཤེས་ཤེས་མེད་ཀྱག་ཅུག། དེ་ན་ཙོགས་ད་ཕྲུ་གུ་ནི་ནོག་རི་སྐོར་ལ་ཟེར། དེ་རིང་ཕྲུ་གུ་ནི་ནོག་རི་ཧ་ལད་པོ་གཟིགས་སམ་ཅུག། ལོ་42སི་ནང་མ་ཆ་ཀ་ནི་ནོག་རི་སྐལ་ལས་པོ་མོ་དི་སར་ཀར་རི་དོ་ར་ནི་ན་སོང་སྟེ་ཅུག། ཇ་ཝན་ཚང་མ་ལ་ཐུག་གི་སུ་ནོག། ཇ་ཝན་ཚང་མ་ལ་ཐུག་གི་སུ་ནོག། ད་རེས་ཀྱི་ཤོ་མི་ན་ང་ཏང་ཨེ་རང་སྐྱོང་ཚོགས་པ་གུན་ནི་ཁོ་རང་གུན་ནི་དབང་ཆ་མ་བཀོལ་ལ་པོསཊ་ཁ་ལི་ཚང་མ་རོབ་ཨེས་ཨེས་སི་ཡ་རེ་ཕར་ཅོས་ཀྱག། ཨི་ལན་བོ་ཅི་ཟེར་ན་ཐུབ་བསྟན་ཚང་ང་ཇ་ལུས་བཏང་། རེ་སི་ཌེནཊ་སར་ཊི་ཕི་ཀེཊ་བུ་ནི་ཡ་དི་ཀ་ཅུག་ཅེ་ནོག། སིརཕ་ལ་དྭགས་པ་མི་ནིས་ཀང་ཆོག་མ་ནོག་ཨི་ལན་བོ། ཝན་ཊའིམ་ཨེག་སེབ་ཤན། སྟིང་མ་ན་རྒྱ་གར་གང་མ་ན་སུ་ཡོང་ན་རྐང་ཆོག་ག་ནོག། དེ་ནི་རྐང་ཆོག་ན་ཅི་ཆེ་ཆེ་ནོག། དེ་ལ་ཡར་ལ་མ་གཟིགས་ས་ཉི་མའི་ཐང་པའི་ཀ་ཙམ་ཅིག་སླེབས་ཏེ་འདུག་པིན། དང་དེ་རིང་རྒྱ་གར་གང་པོའི་ནང་ནོག་རི་སྐལ་ལས་པོ་ཟུག་མང་པོ་ཀྱག། རྒྱ་གར་གང་པོ་ཕྲུ་གུ་ནི་ཨེབ་ལའི་ཅོ་ཅེ་ནོག། དེ་བོ་ཆ་ཅིག་ང་ཏི་ཕྲུ་གུ་ནི་ཐོབ་ཉན་ཅེ་ནོག་ཅུག། ཡང་སྤེ་ར་ཅིག་ཅིག། ང་ཏང་ངི་ཞུ་ལོན་པོ་འཕྲོད་བཅུག་ག་ལ་ཚང་མ་སང་ལྷ་མོ་ལ་སྤུ་ཅི་ནོག་ཟེར་ན་ང་ཏི་ཐུས་མི་གུན་འཛོམས་རེ་ནང་ང་རེ་ཟོ་ལུ་ཤན་པཱས་ཅོ་ཅེས། འོས་པ་ཡོད་པིན་ཀ་ཐུབ་བསྟན་ང་ཚེ་རིང་ཚང་ཀ་རང་སྐྱོང་ཚོགས་པའི་ཅེར་མེན་ལ་ཐུག་པིན། ནོ་ནོ་ཇུ་ཇུ་རེ་ཟོ་ལུ་ཤན་ཅིག་ཁྱོང་། ཁྱོང་སྟེ་པཱས་ཅོ་ཏེ་ཀ་ན་པཱས་ཅོས། པཱས་ཅོ་ཨ་ཅིག་ལ་དྭགས་སི་མི་མང་ཚང་མས་པཱས་ཅོ་ཁན་ཙོགས་ཆ་ནོག། ཅི་ཟེར་ན་ངེ་ཅག་མི་མང་གུན་ཐུས་མི་འཛོམས་ར་ནོག་པ། ཡ་ཅོ་དང་ཅོ་དེན་མ་ན་མ་ཅོ་ས་ཅོ། ཇིག་ཨ་ན་ཨ་རུ་ན་ཅལ་ནང་ང་ཅིཕ་མི་ནིས་ཊར་པུ་ར་ཨེ་སེམ་བི་ལི་ནང་གབ་མེན་ཊི་ཁྱོང་སོ་ནོག་ཅི། སིགས་ཤེ་ཌུལ་གོ་སེ་དེ་ཁོང་མ་ཅིག་ས་ནོག་ཁོང་། ཁོང་རེ་ཟོ་ལུ་ཤན་པཱས་ཅོས་སེ་ཐོབ་ཐང་ཅི་ཡོད་ཀྱག་ཟེར་ན་ཐོབ་ཐང་ཅི་མེད་དོ། ལེ་ཀིན་མི་མང་གུན་ནི་ཐུགས་འདོད་པོ་མངོན་ཏེ་ནོག་ཅི་དེ་ཀ་ན་ཨེ་སེམ་བི་ལི་ནང་རེ་ཟོ་ལུ་ཤན་ཁྱོངས་པ། དེ་ན་ཙོགས་ལ་ང་ཏི་རང་ཅོ་གོ་ཤེས་པིན། མ་ཅོས། ང་ཏང་ཡ་ཀའུན་སི་ལར་གུན་ནི་བར་བར་ཟེར་ཀྱག་ང་ཞི་རེ་ཟོ་ལུ་ཤན་ཁྱོང་ཟེར་ཅིག་ཨེཌ་མིཊ་ཅོ་མེད་ཨེཌ་མིཊ་ཅོ་མེད་ཡོད་ཅེར་མེན་ལ་ཡོང་ནོག། ཨེཌ་མིཊ་ཅོ་ན་མི་ཅོ་ཅེས་པོ་ཅིག་སོང་པ་ཞུ་ཅེས་པོ་ཡོན་འཇིགས་སེ་འདུག་སེ་འདུག་ག་ཅོ། ཨིན་པོ་མི་མང་སི་ཐུས་མི་གུན་ནི་འཛོམས་ར་ནོག། མི་མང་སི་འདོད་པ་ནང་མི་མང་སི་ཅི་ཐུགས་འདོད་འདོད་དེ་འོན་ཏེ་ན་མངོན་བཅུག་ཅེས་ནོག། ལེ་ཀིན་ཏེ་མི་རུག་ག་ཅོ། དེ་རིང་ཅི་འདུག་ལ་དྭགས་སི་མི་མང་སི་ཀ་RSS་སི་འདོད་པ་ནང་RSS་སི་ཐུགས་བསམ་པོ་ཕབ་འདུག་ག་ཅོ། མ་སྐྱོ་མེད་སྤེ་ར་ནོག་ཅོ། ཨོ་ཆོག་པོ་ན་ཟེར་ཅི་ཟེར་ནོག་ཅོ། དེ་རིང་ཚག་པ་འུ་སྐྱོང་ངོ་ནི་ཅི་ཅོས་སོ། རིག་འཛིན་ཇོ་རུ་ཅི་ཅོས་སོ། སུ་ཡི་ཅི་ཅོས་སོ། ཅི་སེ་ཀྱ་ཀྱ་ 70 साल में། བ་ནོ་ནོ། 70 साल ན་ཅི་བི་ཇི་ལི་མ་སྟོ་ག་ཅི་འཐུང་ཆུ་ཅི་མ་མུ་ཀམ་མལ་ཏོར་པེ་འཐུང་ཆུ་བན་ད་བེས་མ་ཅོ་ཨ་ཏོ། མང་ཉུང་ཅི་སོང་མ་སོང་ཏོ་ག་རོཌ་ཀུན་འདུག་མི་འདུག་ག་ཧོས་པི་ཊལ་འདུག་མི་འདུག་ག་སྐུལ་འདུག་མི་འདུག་ག་ནོ་ནོ་ཨ་ཞེད་ཏོག་ནོ་ནོ་ཁི་ནོ་ནོ་ཁུ་རི་ཁེ་ན་སྐྱེ་བཅུག་ཁན་པོ་ཀོང་རེས་པར་ཊི་ཨིན། བོ་ཀུལ་རིན་པོ་ཆེ་ཏང་སྐན་ནི་སྐུལ་བི་ན་སིལ་ཁན་ནི་ཚད་ནི་ལབ་ཏ་ཁ་ན། ཏང་ཁན་པོ་བོ་ཀུལ་པཎ་ཌིཏ་ནེ་རུ། ཨི་ཟུག་ཧམ་པ་འདུག་ག་ཇུ་ཨི་ཟུག་ཅི་ཟེར་ཤིན། ཧག་སལ། ཧག་སལ་ཨི་ཙམ་ཧག་སལ། ཨ་ཐེང་ར་ཁེ་ན་MP་གྱུར་ཏུ་ནོག་ཀོན་སུའི་མ་ན་ཆོར་ནོ་MP་མ་ནོག་ཟིན་ཏང་། ཨེ་ཀེ་ཏེ་ཟུག་ཧག་སལ་ལང་ཞུགས་གོ་ས་མ་ནོག། མདང་ཅི་ལོ་ཏེ་ལང་ཅོ་བོ་ཀ་སྟབས་ཅོག་ཏང་ཁན་ཟེར་ཁན་མོ་ཐུབ་ཐན་ཚེ་ཨང་ཟེར་ཏུ་ནོག་ཁོས། ང་ནི་ལང་ཅོ་བོ་ཀ་ང་ནི་ལང་ཅོ་བོ་ཀ་སྟབས་ཅོག་ཐོབ་ཅེས་ཐོབ་མེད་ཀ་ཐོབ་ཏེ་ང་ཚོ་སུ་ཏང་ཟེར་ག་དེ་རིང་ཚག་པ། ཨ་ཅི་ཅག་ལོ། ནོར་ཏུམ་སྐན་ཅིག་ཅག་ལོ། ཨ་ཏེ་ཟུག་ཁྱོན་ཏེ་ན་ཁྱོང་ཁན་མོ། ཁོ་ལག་ཏུ་ཐམས་སེ་སེ་སེ་ཏེ་ན་ཁྱོང་སེ་ང་ལ་ཁོ་རང་PA་པོ་སྟེ་སེ་ན་ཁོ་ཀའུན་སི་ལར་ལ་ལགས། ཏེ་ཟུག་ཟེར་གོ་ཤེས་མན། འོས་པ་མ་ནོག་ལ་དྭགས་སི་སྤྱོད་པ་མ་ནོག། ང་ཟེར་ར་ནོག་ཅི་ཟེར་ན་ང་ཀོང་རེས་པར་ཊི་ནོག་ཁོང་ཁི་ལབ་ནོག། ང་རང་ཇོབ་ཏང་ཉན་རེ། ཡི་ཟ་མི་ན་ཁྱེ་རི་ཁེ་ན་སྐྱེ་བཅུག་ཁན་པོ་ཀོང་རེས་པར་ཊི། སོང་པ་མང་པོ་ཆ་རག་ངེ་ཅག་སྙིང་ཐག་ཁོ་ལ་འགྲོ། ངེ་ན་བཞིན་ང་ཏང་ཕྲུ་གུ་ནི་ནོག་ཨོ། ད་ང་རུ་ང་ཅག་ཁ་ལ་ཙེ་ཤ་ད་རག་ང་ཅག་བློག་པྲེ་སི་ཌེན་ནི། ཁ་ལ་ཙེ་ཕྲུ་གུ་ནི་ཀིར་ཀེཊ་སི་ཊེ་ཌི་ཡམ་ནི་ཀ་ཁང་པ་རྩིགས་སེ་འདུག། ནག་ཤ་འདུག། སུའི་ནོག་ཟེར་པ་ས་ན་ཟེར། སུའི་ནོག་ཟེར་པ་RSS་པ་ཞིག་གི། BJP་MLA་ལངས་ཁན་ཅིག་ཀའོ་ཕམ་སྟེ། RSS་པ་ཀའོ་ད་ཏེ་ཀ་འདུག་སྟེ་ཤམ་མ་གུན་ནི་ལྡད་པའི་ནང་ང་RSS་བཅུག་ག་ལ་འདུག་སྟེ་ནོག་ཞུ། ང་ཅི་ཡང་ཟེར་ཏོག། MP་ཡང་ཟེར་ཏོག། MP་ད་མ་ནེ་ཧུན་ཅི་ཟེར་ཅན་ཁོ་རང་མ་མཐོང་ས་མན་ཁོ་ཅང་མ་སོང་ཏོག། CEC་སྟ་ཡོངས་སོ། སྟ་ཡོངས་སེ་ན་སྟེ་ནེ་པ་ཏ་སོང་ཀྱག་ཁོ་རང་ངོ་ནེ་RSS་པེ་ཡིན་ཟེར་པ་པོ་རོག་ཤི་མི་ཏེ་ན་མ་ཅང་མ་ཅོས་ཏོག། ཡུ་ད་རུང་ཤུ་རུ་ཝ་ཏིན། དག་ས་ཁྲེ་ཀེ་དར་ཚང་མ་ཏེ་ཟེར། ང་ལ་ང་ཏང་ཁྲེ་ཀེ་དར་སོ་སོ་ཤེ་ན་སོ་ཏིན། ང་ཏེ་རི་མི་ཚང་མ་ནོད་ཏིན། དེ་རིང་ཅི་སོང་ཏེ་འདུག་ཁྲེ་ཀེ་དར་ཚང་མ་རོབ་ངོ་ལ་རེ། ཏེ་ན་ཙོགས་ཅི་ས་ནོར་གི་སྐད་ཆ་ཅེ་ནོག། དག་ས་ང་ཏང་གཅིག་ནང་གཅིག་ཡུ་ཟེར་ན་ཀ་ཏོ། ཅེ་དུ་ཆ་ཅེ་བ་ཡུ་ཕ་ལན་ཅིག་པ་ནོག་ཨ་ཁྲེ་ཀེ་དར་པེ་ནོག་ཡུ་ཧོ་ཊེལ་པེ་ནོག་ང་ཏང་ཅང་ཆ་ཅེ་མ་ནོག་ཟེར་ན་ཨི་ཏུ་བ་ར་ཟད། ཊེག་སི་ཡུ་ནི་ཡན་ན་མི་མགོ་3000་ཡོད་ཀྱག། ཀ་གུ་ནི་རང་རོ་ཟི་རོ་ཊི་ཀ་མ་ཅ་ནོག། རང་རང་ག་རི་ཉོས་ཏེ་ཧྲུལ་ཏེ། ཊྲག་ཡུ་ནི་ཡན་ན་3000་ཡོད་ཀྱག། རང་རང་རོ་ཟི་རོ་ཊི་པ་ལ་ང་ཏང་ཟུག་ཅ་ནོག། ཐོ་རེ་ཤོ་རེ་བུད་ན་ཤོ་རེ་ཇ་ག་ཅིག་ཅེ་བུད་དེ་མི་འདུག། སིར་ཁྲེ་ཀེ་དར་ཨེ་སོ་སི་ཨེ་ཤན་ན་ཤོ་རེ་བུད་དེ་མི་འདུག། ཅི་ཚང་མེད་ན་ཤོ་རེ་བུད་དེ། ཏེ་ནེ་ཨ་གུ་ནི་ཀ་ང་ཏང་ལོ་ཅེ་ནོག་བ་ཀ་གུ་ན་ཊེག་སི་300 400་མི་རེ་རེ། ཀའུ་ལ་ཊག་300་400་ཡོད། ཏེ་འོ་ནེ་ང་ཏང་ལགས་སྤོང་ལོ་ཅན་ནོག། སོང་པ་སང་རང་རང་ཨ་ཟུག་ན་མ་ཆ་ཆུང་ཆུང་སེལ་ཕིཤ་ཨིན་ཊ་རེསྚ་ན་མ་ཆ་ལ་དྭགས་ཡོམ་སི་ཐུགས་བསམ་སལ་ཅེས། ས་སྐྱ་དི་སྐོར་ལ་ནུབ་ར་པང་ལ་ཏྲིയ་ཟད། ནུབ་ར་པང་ལ་ཙམ་ཞིག་ནགས་སྟོང་ངི་ཅང་ཏྲིയ་ཟད། ཉེ་ཐུབ་རང་ཏེ་སྐོར་ལ་ཟི་ཀིར་ཅོས་ས་མ་ཅོས། ད་ཉེ་ཐུབ་རང་ས་ར་དུ་མ་ཁག་ཅན་ནི། ཀ་ར་ཀོ་རམ་སེན་ཅུ་རི་ཟེར་ཏེ་ང་ཏི་སེན་ཅུ་རི་གི་ཀྱག་གང་ལ་ཕར་ལ་ཡུ་སོ་མ་མ་ན། ལེ་ཀིན་ཏེ་ཀ་ར་ཀོ་རམ་སེན་ཅུ་རི་བོ་སྔན་ལ་རི་ཁུ་རི་ན་ཀྱག་ཀ་ར་ཀོ་རམ་རེན་ཇི་ན་རི་ན་ཀ་རུ་མི་དུག་པ་མེད་དེ་མི་དུག་ས་མེད་དེ་མེད་ན་ཀྱག་ཏོག་ཇུ་ན་ཏེ་ཀ་ར་ཀོ་རམ་སེན་ཅུ་རི་བའུན་ཌ་རི་བོ་ཆེ་ཡ་ཅོས་ཏེ་ནུབ་ར་ལྡུམ་བོ། ཨིན་ན་ང་ཏི་ཡོ་ཕྱོགས་ལེ་ཕྱོགས་ལ་ཧ་ནུ་ན་བཏང་སྟེ་ས་བུ་ཆག་པ། ཀ་མེ་ན་ལེ་ཐེ་ཏེ་ཡང་ལེ་པོ་ནི་ས་མིན་ང་ཞ་མི་རག་ས་མིན། ལེ་ཐེ་ཏེ། ཏེ་བོ་སེན་ཅུ་རི་ནང་ཨིན་ཀླུཌ་ཅོ་ཏེ་ནོག། སེན་ཅུ་རི་ཟེར་ན་རི་སེམས་ཤ་ནི་དང་ར་ཟེར་ནོག་པ་ཡ། ཏེ་རང་ཆ་ཆ་ཏེ་བོ་ནོ་ཊི་ཕའི་ཆ་ཆ། རྒྱ་གར་རི་ཨེན་ཝའི་རོན་མེནཊ་མི་ནིས་ཊར་ནང་ཕོ་རེསྚ་མི་ནིས་ཊར་ནང་ཅང་ཅུང་ཡ་ན་མ་ནོག། ང་ཏི་བི་ཇེ་པི་པི་ཚང་ཀ་ཏེ་བུད་ཏོ། སུ་པྲིམ་ཀོརྚ་རི་ཨེམ་པ་ཝར་ཌ་ཀོ་མི་ཊི་བོར་ཏེ་ཀྱག་ཀའོ་ལོ་ན་ལན་གཉིས་གསུམ་མ་ནི་ཚུགས་ས་མ་ནོག། ཏེ་ནང་སོང་སྟེ་མ་ནི་ང་ཏང་ཅང་ཅུང་ཡ་ན་མ་ནོག། རང་ཁ་པར་ཅིག་ཉན་ན་ཅིག་ཉན་ན་མ་ནོག། རོཌ་ཁྱོང་ཉན་ན་མ་ནོག། ཧོས་པི་ཊལ་ཅིག་ཉན་ན་མ་ནོག། སྐུལ་ཅིག་ཉན་ན་མ་ནོག། ཅི་ཌི་ཝེ་ལོབ་མེནཊ་ལ་ཅང་ཅུང་ཉན་ན་མ་ནོག། མ་ཚད་པའི་ང་ཏང་རང་རང་ཞིག་ག་ཁ་པར་ཅིག་ཉན་ཏེ་ཅང་ཅིག་ཆོག་མ་ནོག། ཏེ་ན་པར་མི་ཤན་མི་ངོ་ས་ནོག། ཟླ་གཅིག་བུད་ཏོག་སུའང་པ་ཏ་མ་སོང་ཏོ། ཟླ་གཅིག་ཟླ་གཉིས་སི་མོ་ལ་བཏང་སེ་འདུག། སུ་ཨོབ་ཇེག་ཤན་ཡོད་ན་ཟེར་ཏེ། ཟླ་གཅིག་བུད་ཏོག་སུའང་པ་ཏ་མ་སོང་ཏོ། ཟླ་གཅིག་སི་ན་ང་ཏི་ཅི་ཏེ་ཏེ་བོ་ཞིག་ན་རྩི་མིག་བིག་སེ་ཅི་ན་ཙལ་ཏེ་ཁྱོངས་སེ་འདུག། ཨ་ན་ཀའུན་སིལ་པ་ཁོ་རང་སྔུན་ལ་པ་ཏ་ཁོ་རང་མི་འདུག། ད་དང་པ་ཏ་སོང་ཐུབ། ད་ཀའུན་སིལ་ན་རི་ཟོ་ལུ་ཤན་པཱས་ཅོས་ཤིག་ཨི། དག་ས་ང་ཏང་ཤུ་གུ་ཕིང་སེ་ཀྱག་པ་ཨི་ཤུ་གུ་ཝིད་ཌྲོ་ཅོ་གོས་ཟེར་ཏེ། དེ་གི་ཏེ་ཕིང་ཅེས་སི་ཇུར་རད་མེད་ཀྱག། ཧ་གོ་ཡང་ཀུ་ཅོ་ཀོང་རེས་པ་ལ་བཏང་སེ། ད་ང་ཏང་ཀོང་རེས་པ་ནུ་ཀུ་ཅོ་བཏང་མ་བཏང་ཧ། ཏེ་ཐོ་རེ་ཟུག་པོ་ལ་ང་ཞ་ནུབ་ར་སོང་པིན། ང་ཏང་ཨི་ཙོགས་ལ་ཝར་ཀརས་ཀོན་ཝེན་ཤན་ཡོད་པིན། ཏེ་ཞག་ག་ཡ་ང་ཞ་ཏེ་ན་མི་ཡོང་མི་བཅུག་ཅེས་སི་ཕི་ཡན་པིན་ན་ཡ་ང་ཏང་ཀུ་ཅོ་བཏང་སྐན་པའི་ཀ་གུལ་ཏེ་ན་ཅིན་ཡང་ཏེ་ཀ་མི་ཊིང་ཅིག་བོར་ཏེ་འདུག་ཧེ། ཨེས་ཌི་ཨེམ་མི་ཊིང་ཅིག་ཆ་ཏ་ཆོ་ཏེ་བོར་ཏེ་འདུག། ད་དེ་རིང་ངས་སྤེ་ར་ཞིག་ཞུ། ང་ཏི་མི་ཚང་མ་ཨི་ཡུ་ཊི་ཨེཌ་མི་ནིས་ཊྲེ་ཤན་ཟེར་འདུག། ཨི་ཨབ་སར་ཡོད་ཅེ་འདུག། ཟེར་ཉན་ཅེས་མེད་ཀྱག། ཅི་ཟེར་ན་ཀ་སིས་ཊམ་མོ་ང་ཏང་ནན་ཏན་ཏེ་སིས་ཊམ་མི་ན་དབང་ཆ་ཁོང་ཨ་ནོག། ཧ་གོ། ཁོང་ཀ་རུའང་དྲིས་ཏེ་མེད་ཀྱག་གི་ཀའུན་སིལ་ལ་དྲིས། ཀ་རུའང་དྲིས་ཏེ་མེད་ཀྱག་གི་སར་པན་ལ་དྲིས། ཀ་རུའང་དྲིས་ཏེ་མེད་ཀྱག་གི་ང་ཏང་མི་མང་ལ་དྲིས་ཟེར་ཏེ། 5500་ཀ་རོར་བོ་ཁོང་ཚག་གི་ལ་རོག་ཀ་ཟུག་ག་སྐྱག་ན། ཁོང་ང་ཏང་ཨིལ་ཛམ་བཏང་ན་རེ་པ་གཉིས་པའི་ཁྲིག་རག་ང་ཏི་ཨིལ་ཛམ་མ་འཇིགས་ཏེ་མི་ཡ་དྲི་ཟུན་དང་། ལེ་ཀིན་ནམ་ཚག་པ་སིས་ཊམ་བོ་ཁོ་རང་བདལ་ལ་མི་ཆ། སིས་ཊམ་བོ་ཟུག་གི་ནོག་པ་ང་ཏང་ཟེར་མི་ནུག་པ། ཏེ་ལོ་ངའི་ཧིན་དི་མོ་རེག་ཟེར་རེད་པ། बोए पेड़ बबूल के आम कहाँ से आए? ང་ཏང་མལ་ཆང་བཙུགས་ཟེར་ན་ཏེ་ཀ་ལག་ཆ་དཀར་པོ་སྐྱེ་ཟེར་ན་ག་ན་སྐྱེ་ནོག་པ། བཙུགས་པོ་ང་ལ་ལག་ཆ་དཀར་པོ་བཙུགས་དགོས་པོ་ཏེ་ནེ་ང་ཏང་ཏེ་ཀ་ལག་ཆ་དཀར་པོ་ཡོང་ཆོག་པ། ང་ཏང་སིས་ཊམ་བོ་ནན་ཏེ་ནོག་ཨབ་སར་གུན་ཤུར་ཀ་ནེ་སིས་ཊམ། ཀ་ཅི་དྲིས་ཅེས་སི་ཅང་སྤེ་ར་མེད་ཀྱག། འདོད་པ་མེད་ཀྱག། ཏེ་ན་ཀ་ནུན་ན་ཅང་དྲིས་ཏེ་མེད་ཀྱག། རེ་བ་ཅུན་ཀ་རོར་5500འོ་ཀའུན་སིལ་ལ་དྲི་གོས་ཟེར་མི་གུན་ལ་དྲི་གོས་ཟེར་ཏེ་ན་ཀ་ར་དྲི་གོ་ཁོ་རང་ནི་དབང་ཆ་ན་སོང་པ། ཨབ་སར་གུན་ལ་ཉབ་འགྲོ་བ་སང་སིས་ཊམ་བོ་ཁོ་རང་ཅེན་ཇ་ཅོ་ཅེས། ཀ་བོ་ན་5500་ཀ་རོར་བང་ལ་དྭགས་སི་མི་མང་སི་ཐུས་མི་རྒྱག་ཅེས། མན་ན་དག་སི་ང་ཏང་ཌི་ཝེ་ལོབ་མེནཊ་བོ་ཡར་རྒྱས་པོ་ཨབ་སར་གུན་ནི་ཁོ་རང་ཐད་པ་ཅོས་སེ་ནོག། ང་ཏི་མི་མང་གུན་ནི་ཐུགས་འདོད་ནང་བཞིན་མན། འདོད་པ་ནང་བཞིན་མན། ལྟ་བ་ནང་བཞིན་མན། ཁོང་ལྟ་བ་ནང་བཞིན་ཁོང་ཅི་ཀ་ཟུག་ག་ཌི་ཝེ་ལོབ་མེནཊ་ཡོང་གོ་བསམ་པའི་གི་ཏེ་ནང་བཞིན་འགྲུལ་ཏེ་ནོག། སོང་པ་ཁག་ཅན་ནི་ནོག་སིས་ཊམ་བོ་ཅེན་ཇ་ཅོ་ཅེས། ཉན་ན་པོན་ཌི་ཅེ་རི་ཙོགས་ཁྱོང་ཅེས། ཏུ་མ་ནེ་ཉན་ན་མེད་ན། ཏེ་ནེ་ཨི་ཟུག་ང་ཏི་ཀའུན་སིལ་གུན་ནི་ཡོག་ག་ཀའུན་སིལ་གཉིས་ཀའི་ཡོག་ག་ཏེ་ཁ་ཐོག་ག་རི་ཇི་ནལ་ཀའུན་སིལ་ཅོས་སེ་ཏེ་ཡོག་ག་ཨབ་སར་ཚང་མ་ཁྱོང་ཅེས་ལེབ་ཊེ་ནེན་ཊ་ག་ཝར་ནར་ཕུད་ཏེ་ན། ཁོང་ཅིག་སྟངས་པོ་ཅོས་ཀྱང་ལེབ་ཊེ་ནེན་ཊ་ག་ཝར་ནར་པོ་ཁོང་ནོག་པ་ཧོམ་མི་ནིས་ཊར་ཀ་ཏེ་ཁྱོང་ཅེས་པ་ཅོས་ན་ས་བ་ཅོས་འདུག་ལ། ལེབ་ཊེ་ནེན་ཊ་ག་ཝར་ནར་པོ་འགན་ཅོག་ཚུན་ཉན་ཅེས་ནོག་ཏེ་ན། སོང་པ་སྡུག་པོ་ཅི་འདུག་ཟེར་ན་དེ་རིང་ལག་ས་ཇ་ཝན་གུན་ནི་ཟེར་ར་མེད་ན། དེ་རིང་ཅི་ཡོད་དང་ང་ཏང་ཕི་ཡ་མན། འོ་སྤང་ནི་ཕེ་མ། དེ་ན་འདུག་ད་སྤེ་ར་མང་པོ་ངས་མི་ཞུ། ངས་ན་བཞིན། དེ་རིང་ང་མ་ཐད་པོ་རག། ང་ཀ་ཐུབ་ཙན་ཙོགས་ལ་ང་ཨ་རམ་ཅོས་སུ་ང་ཟུར་ལ་བིང་ཅོད་པེ། ག་ལེ་ད་ཟུར་ལ་བིང་སྟེ་ཟུར་ལ་བཞེངས་སེ་དེ་རིང་ལ་གང་པོ་མ་གོ་ཆོད་ཞབས་ཏོག་ཞུས་སེ་ནོག་པ་ཡ། ག་ལེ་སྐུ་ཚེ་རིང་ཞིག་ཟེར་ནི། ལེ་ཀིན་དེ་ནི་ང་ཏང་ཨི་ཇ་ཝན་ཚང་མ་ལ་སུའི་ལག་ཏུ་ཐམ་ནི། ཇ་ཝན་ཚང་མ་ལ་སུའི་ཁ་ཏ་ལམ་སྟོན་བཏང་། ཨི་ཇ་ཝན་ཚང་མ་ལ་སུའི་མེན་ཊར་ཅོས། དེ་ཕན་ང་འདུག་སེ་ནི་ཞུ། ད་ཨེ་ང་ཏང་ཏ་ཏིང་མོ་སྒང་ཨི་ལེག་ཤན་པོ་ཊྲའིལ་ཅིག་ཡིན་པིན་ན་ཞུ། ངས་ཇ་ཝན་ངོ་ལ་ཟེར་པིན། ཁྱེད་རང་ངེ་ཀ་ན་ཡུ་རེ་བ་ཅོད་ན་ང་ཞག་ཕི་ཏོག་སོང་སྟེ་དེ་ན་ཀྲོང་ཀྲོང་ཀྲོང་ང་བཞུགས་སིན་ཟེར་ན་ངས་བཞུགས་ས་མེད་ཟེར་པ་ང་། དེ་ཚང་མ་ཁྱེད་རང་ངོ་ནས་ཅོད། མཇུག་པི་ཀ་དེ་ནི་ང་ཡོང་། སོང་སྟེ་ང་ཇ་དུ་ཅོ་ངན་ཅི་ཞིག་ཡོད་མེད་ཀྱག། མེ་ནད་པོ་ཚང་མ་ཕྲུ་གུ་ཚང་མ་ཅོས་ཏེ། ཀའུན་སི་ལར་ཚང་མ་ནང་ང་ཏང་ཀོང་གྲེ་སི་པྲེ་སི་ཌེན་ནང་ཝར་ཀིང་པྲེ་སི་ཌེན་ནང་སྔན་མ་ང་ཏང་བློག་པྲེ་སི་ཌེན་ནང་ཁོང་ཚང་མ་ཅོས་སེ་ནི་ཞུ། ང་མཇུག་པོ་སི་རིལ་སྡོང་པོ་ས་ན་སོང་། ད་རྒྱལ་ཁའོ། རྒྱལ་ཁའི་ནང་ང་མ་ནི་རལ་ཅིག་ཟེར་རིག་འཛིན་ཇོ་རི་ནི་ཉན་ཆེ་མེད། དེ་ཚང་མ་རོབ་པོ་ཨུར་སེ་རིག་འཛིན་ནང་ཨི་ང་ཏང་རིག་འཛིན་ཚེ་རིང་ནང་རྣམ་རྒྱལ་གཙང་པ་ཀ་ཀེམ་བཏང་སེ་འདུག་སེ་ཞུ། ང་ཏང་ཨེལ་ཨོ་པི་པྲེ་སི་ཌེན། ཨི་ཇ་ཝན་ཚང་མ་མན་ལ་ནང་ཨི་ན་ཅི་ཏ་ནང་ལྷུན་གྲུབ་ནང་ཚེ་དཔག་ནང་ཨ་ན་དོན་གྲུབ་ནང་ཁོང་ཚང་མ་མ་ནི་ཨར་འདུག་སེ་པད་ཀེམ་བཏང་སེ་འདུག་སེ་ནོ། མཉམ་པོ་མཉམ་པོ་ང་ཏང་ཀོང་གྲེ་སི་ཨ་རུ་ཕྱག་ལས་མཛད་མཁན། ཀ་གུན་ཨི་ན་ཨང་ཅུག། སར་པན་ཨང་ཅུག། པར་ཊ་གཏོང་པེ་ནེ་ཙམ་ཞིག་དགོས་ན་ཏང་ཚེ་ཀ་ཙམ་ཞིག་དགོས་ན་ཏང་། ཧ་གོ་ལེ། ཅི་ཟེར་ཏོག་ཨེ་ལེག་ཨང་ཅུག་ནང་ང་ཚང་དགོས་ན་ཏང་པེ་ནེ་ཙམ་ཞིག་དགོས་ན་ཏང་པར་ཊ་གཏོང་ཀོང་གྲེ་སི་ལྡོག། ཚིག་མ་གུ་ལ་འདུག་སེ་ནོ་ང་ཞ་དེ་ཁྲོད་ན་མན། དེ་ན་ཙོགས་ལ་ཚང་རྡོ་རྗེ་ཡིན། དེ་ན་ཙོགས་ལ་ང་ཏང་ཡིན་དགྲ་འདུལ་ཡིན། སྐ་རག་དགྲ་འདུལ་ལ་ངས་ཁྱེད་རང་འོས་པ་མི་འདུག། ཚང་མ་སང་རྙིང་པ་ཁྱེད་རང་ཀོང་གྲེ་སི་ན་ཨང་ཅུག་ལུ་ནོག་རི་ཟ་དེ་དེ་ཟན། དགྲ་འདུལ་ལ་ཏང་ཡོང་ལོང་ཟེར། ཁོང་ང་ལང་ས་མེད། ང་ཏང་ཁྲང་ཤེད་ཅན་གྱི་མི་ཡི་ཐོག་རང་འདོད་པ་མེད་པ། ཨ་ཁ་འདུག་སེ་ཁོས་ཙམ་ཞིག་ལ་སུས་ང་ཏང་པ་ཏང་། དེ་ན་ཙོགས་ལ་ཡང་ཅི་ལོ་ང་ཏང་ཡང་ན། དོ་ད་གང་ཡོང་པ། རྒྱལ་ནི་དེ་ཡུལ་པ་ལ་ཅི་ལོ། དོན་གྲུབ་ཚེ། དོན་གྲུབ་དབང་གྲགས། དོན་གྲུབ་དབང་གྲགས་གང་འདུག། ཨི་ཀ་ཁོང་ཨི་ཀ་ཁོང་མ་ནི་དོན་གྲུབ་དབང་གྲགས་ཨི་ཀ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 ་ཟེར་མི་ནི་མི་རིག། ཨི་རོ་ཨི་རོ། དོན་གྲུབ་དབང་གྲགས་ང་ཏང་དེ་རིང་ཚག་པ་ཀ་དམག་དུང་ཡིན་པིན་ཆུ། ལེ་ཀིན་ང་ཏང་ཀ་དམག་དུང་ཡིན་དེ་ཀུན་ཉོ་ཆེས་སི་ཀོ་ཤིས་ཆོ་རུ་བ་ཚང་སེ། པེ་ནེ་ལ་ལ་ཚང་སེ་ཉོ་ཆེས་སི་ཀོ་ཤིས་ཆོ་རུ་བ་ཞུ། ཡིན་ན་ཚིག་མ་གུ་ལ་འདུག་མཁན་དོན་གྲུབ་དབང་གྲགས་ཆུ། དང་བི་ཇེ་པི་རྒྱབ་ཀ་ནས་ཁྲོད་ན་མ་ཟུག་ཅིག་ཅིག་ང་ཏང་དོན་གྲུབ་དབང་གྲགས། དེ་ན་ཙོགས་ལ་ང་ཏང་དེ་ན་ང་ཏང་ཨེགས་སར་ཝིས་མེན་ཚང་མ། ཨ་མ་ཚོགས་པ། ཨ་མ་ཚོགས་པ་གཅིག་གཅིག་གི་དབུ་སྐྱོང་པོ་ང་ཏང་ཨ་ཞང་མར་སེ་རྡོ་རྗེ་བུ་མོ་ཡིན་པིན། མར་སེ་རྡོ་རྗེ་བུ་མོ་ཟེར་ཏོག་བ། ལག་གཅིག་དེ་རིང་ནན་ལག་གསུམ་སྟིང་ནན་ནན་ས་སྐྱ་དང་ནན་ཟེར་ཏེ། རེ་བ་ཅི་ཅོས་ཀྱག། མར་སེ་རྡོ་རྗེ་བུ་མོ་པར་ཊ་བཏང་ན་དེ་ནས་ཨ་མ་ཚོགས་པ་ལུམ་པར་ཊ་བཏང་ཆོག་ཀྱག་མོལ་ལེ་མོལ་ལེ་ཆུ། ཚིག་མ་གུ་ཏོག་ཆུ། ཁོ་མར་སེ་རྡོ་རྗེ་བུ་མོ་ཅི་ཡ་མན་ཁོ་ཁྲ་ག་ན་ཀོང་རུ་ཨི་གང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 ་། ཁྲ་ག་ན་ཀོང་རུ་བཞུགས་སུ་ཀྱག་ཁོ། ཨི་གང་ཨི་གང་ཏེ་ཨི་གང་ཁུ་ཅི་མ་ཏེ་ཨི་གང་ཨི་གང་། ཡང་ངེ་ཞ་ཐུགས་བདེན་ཁྱེར་ན། ཀའུན་སི་ལར་རེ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 ་ལན་གསུམ་གསུམ་བཞི་བཞི། ཙམ་ཞིག་པེ་ནེ་དགོས་དང་ལེ་ན་ཙམ་ཞིག་ས་ཀྱད་དགོས་དང་ཀའུན་སི་ལར་རེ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 ་ཡ། དེ་ན་ཁ་སུ་སན་ང་ཏང་ཨི་ཅེམ་ཌེ་སག་ཏི་ནང་ཤ་ར་ནང་ཏེ་ཀའུན་སི་ལར་ཚང་མ་ཡིན་ན་ཅི་ཏ་ལན་ཙམ་ཟེར་དུ་ཅི་ཏ་ད་ནམ་ཐུག་ན་ཟེར་དུ་ཅི་ཏ་ནང་མན་ལ་ནང་ཨི་ཚེ་པ་ག་ནམ་ཐུག་ན་ཡོང་བ་ཡིན་ན་ཕ་ཅེ་མ་ན་ཀོང་རེ་སི་ན་ཟེར་ད། དེ་ཡིན་ཀོང་རེ་སི་ན་ཡོད་ཀ་ནི་མི་གུན་ཞབས་ར་ཅན་ནི་མི་ཡིན། དེ་ཤ་ར་ཤི་རེ་མན། སུ་ཀ་ཀོང་རེ་སི་ན་ཤ་ར་ཤི་རེ་རྫོགས་པོ་དེ་ན་ཀ་ཆ་རེ་འགྲོ་ན་སོང་དེ་མེད། སོང་པ་ཨི་ཚང་མ་ལ་ངས་འབུམ་པ་རིག་ཟེར། དེ་ནས་ཏེ་ཏིང་མོ་སྒང་ཉིས་ཀའི་ཡུལ་དུ། ཚར་གཉིས་པ་ཅོས་སིན་ཏེ་ཏིང་མོ་སྒང་ན་ཡུལ་ཚང་མས་ཁོང་མ་ནེ་ཁོང་ཐ་ན་ཅོས་སིན་ཨིས་བར་ཧམ་ནེ་ས་བག་སི་ཀ་ན་ཟེར་ཏེ། ཨི་གུན་ནི་པེ་ནེ་མང་སྟེ་དབང་བཀོལ་འདུག། ཨི་གུན་ནི་ཡ་འཇིགས་སྟངས་མང་སྟེ་དབང་བཀོལ་འདུག། པུ་ལིས་བཀལ་འདུག། ཡུལ་ཆོ་རུག་ཨ་ཆོ་རུག། ཨིས་བར་ས་བག་སི་ཀ་ན་ཟེར། ཨོ་ང་ཚོ་ཁོང་ཨེགས་སར་ཝིས་མེན་གུན། མ་ཏུ་བཞེངས་ཨ་ཅི་ལོ་རྡོ་རྗེ་མ་ཏུའི་ཕ་དར་ལོ་བཞེངས། ཁོང་ཁང་པ་མག་པ་ཁྱེར་ཏེ་ནོག་ང་ཏི་ཟུག་ཁོང་ཁྱོ་པ་ཨེགས་སར་བིས་མེན་རོག་རོག་རྐྱང་ཨོ་ནར་རི་ཀེབ་ཊེན་ནང་པད་དེ་ཀ་ཏེ་པང་རིང་མོ་འདུག་རིང་མོ་རྐྱང་། ཆེད་མ་གུ་ལ་འདུག་སེ་ནོག་ཇུ་དང་ཀོང་རེ་སི་ན་རྒྱལ་ཁ་སལ་ཅེས་ཟེར་ན་ཁོང་ཚང་མ་ནོག་ངས་ང་ཏང་ཟེར་ནོག་པ་ད་ང་ལི་རེ་སོང་པ་ང་མུ་བ་རིག་ཟེར་འདུག་ང་ཅི་མུ་བ་རིག་ངས་མ་ཅག་ཅོ་མ་ཅོ་སུ། ཁོང་ཚང་མ་ཐུགས་རྗེ་བཀའ་དྲིན་ནི་པ་ང་ཏང་ཏུ་ཟེར་དགོས་སོ། ཁོང་ཚང་མ་ཐུགས་རྗེ་བཀའ་དྲིན་ནི། ད་སྤེ་ར་མང་པོ་ཆ་རག་ངས་ན་ཞུ། ང་ཏང་ཚང་མ་ད་རུང་ཡིན་ནང་། ཨོ་ཡོན་ཏན་ཏོ་རོ་ག་ནི་འདུག་ཡོན་ཏན་ཏོ་རོ་ག་ནི་འདུག་ཏོ་རོ་ཡོན་ཏན་ག་ནི་འདུག་ཨོ་མ་ཤོར་ར་ཡོང་བ་ཇུ་ཇུ། ག་ནི། ཡང་ཡོན་ཏན་ཏོ་རོ་འཇུ་ང་ཏང་། དེ་ན་ཙོགས་ལ་ད་ང་ཡང་མིང་བཞེས་ཁྲིད་ཀྱི་ནོག་པ་ཡང་ང་ཏང་སུ་གོ་དེ་མིང་ལུས་ཆ་ནང་ཨ་ཟུག་ཤེས་ནོག་སོང་པ་ངས་ན་ཞུ་ཅན་དང་ཨེ་ལེག་ཤན་ནི་ནང་ང་ཏང་ཊ་རའིལ་ཞིག་ཡིན་པིན། ང་ཏང་པེ་ནེ་མེད་ཀྱག་ངའི་ཕྲུ་གུ་ལ་ཟེར་པིན། मेहनत जो ना पैसे को हरा सकते हैं, मेहनत जो ना पावर को हरा सकते हैं। ད་ཁོང་ཏུ་ཅོ་སོ་སམ་ས་ཆུ། དེ་ངས་ཚང་མ་ལ་མུ་བ་རིག་ཟིན། དེ་ནས་ཁོང་ལ་ངས་ཟིན་ཅིག་ཞལ་ཏ་རེ་ཕུལ་ར། དེ་ནས་ངས་ན་བཞིན་ནམ་ཡང་ཀོང་རེས་པར་ཊི་ང་ཏང་སྐུལ་མ་སྐུལ་ལ་ཅིག་ཚང་མ་འཛོམས་ལོ། ཀོང་རེས་པར་ཊི་ཡ་སང་ཁག་ཅན། ང་ཞ་རོགས་མཛད་ན་མ་རྒྱལ་ལ་རག་སུ་རོགས་མཛད་ཉན་ཅེས་མེད་ན་ཅང་མི་སྟོ། ཨེ་པེགས་བོ་ཌི་ཡ་རོགས་མཛད་ཅེས་མ་ཁག་ཅན་རག་ཨ་ཏག་ལ་དྭགས་སི་ལ་རྒྱ་ལུགས་གསུམ་ཤུགས་ཅན་ཡིན་ན་ཀ་ཏོ། ང་ཏང་ཅི་འདོད་པ་ཏོ་ནན་ཅན་ན་ཀ་ཏོ། ཐུབ་བསྟན་ཚང་ཕྱག་མ་ཟུག་དེ་ཅེས་སོ་མ་ཁག་ཅན་ཡིན་ཆུ། ཏེའོ་ཟེར་ད་ཅིག་ཡང་ཨེ་པེགས་བོ་ཌི་ཡ་ཉ་འགྲོ་རུག་ལོ། ཅི་ནང་ངེ་ཞ་ཀོང་རེས་པང་ནི་མང་པོ་སྟོད་ཐུག་ཅིང་དང་ཁྱེད་རང་ནང་སྟོད་དང་བ་སུས་མ་སྟོད་ཟེར་ར། ཨེ་པེགས་བོ་ཌི་ཅི་ཀོང་རེས་ཡིན་ན། ཀ་གུན་ནི་ལ་དྭགས་སི་ཕི་ཡ་ཕྱག་ལས་མཛད་དེ་ཏེ་གུན་ལ་མ་སྟོད་ན། ཏེ་ནི་ང་ཏང་བེ་མ་ནི་ནོག་ཆུ། དེ་རིང་ག་ལེ་ཙམ་ཞིག་བརྒྱད་ནམ་སེ་ཏེ་ན་ཚོགས་ལ་ཙམ་ཞིག་ཁམས་པ་རིན་པོ་ཆེ་བཞུགས་སྟོད་འགྲོ་ཡང་སུ་བཞུགས་སྟོད་ནང་ང་ཏང་ཨ་ལག་ཨ་ལག་ཨན་ཇུ་མ་ནི་ཏེ་ན་ནོག་ཐུགས་སྨོན་གྱི་ནི་ནོག་ཏེ་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ། ཏེ་རུང་སྐེ་རགས་ཆག་ལམ་ས་ཟད་ང་ཞ་ལ་དྭགས་པ་མི་མང་ཚང་མ་ངེ་ཞང་རྒྱབ་ན་ཡིན། སོང་པ་མཇུག་པི་ཀ་ངེ་ཡིན་ན་ང་ཏང་ནོ་མོ་ཀ་ན་འདུག་ཀ་རེ་མ་སོ་རྡོ་རྗེ་ནོ་མོ་ཀ་རེ། ཨ་ཡོང་ཨི་ཀང་ཨི་ཀང་ཏེ་ན་ང་ཀྲུང་མ་ཏྲ་ཀ་རེ། ཨེ་རེ་སོ་ཁོང་ལ་ངེ་ཞལ་ཏ་ཕུལ་ཡིན། ཚང་མ་ཇུ་ཐུགས་རྗེ་ཆེ་བཀའ་དྲིན་ཆེ། འཕྲིན་ལས་དགའ་ཤོས་ཀ་རི་ཀ་སྐྱོད་ད་ད་དེ་འཕྲིན་ལས་དགའ་ཤོས་ལེ།